ຖ່າຍທຳໝ່ອງອ້າຍເກມນີ້ເຮັດວຽກເຮັດງານໃຫ້ເບິ່ງແດ່ເນາະ ເພື່ອວ່າຢາກໃຫ້ທາງຄອບຄົວນ້ອງມະນາວນີ້ລົງມາຫາເງິນ ເມືອສ້າງເຮືອນສ້າງຊານ ຍົກເຮືອນ ແປງເຮືອນໃໝ່ເນາະ ຖ້າວ່າລົງມາເບິດທັງຄອບຄົວນີ້ ອາດຈະໄດ້ເງິນໄວເນາະ ທາງ FC ເພິ່ນວ່າແນວນີ້ ມີການມີງານກະໃຫ້ລົງມາເນາະ ເຮັດວຽກເຮັດງານ. FC ບາງຄົນກະເຊື່ອວ່ານ້ອງມະນາວເຮັດໄດ້ ແລະ ແມ່ນ້ອງມະນາວກະທຳໄດ້ເນາະ. ໃນມຸມມອງຂອງຕູ້ຄຳ ໃນສ່ວນຕົວຂອງຕູ້ຄຳເອງນີ້ກະວ່າໄດ້ ພີ່ນ້ອງເອີຍເນາະ. ຕູ້ຄຳກະເຫັນດີນຳໄດ໋ ພີ່ນ້ອງເອີຍເນາະ ກັບ FC ເພິ່ນທີ່ວ່າຢາກໃຫ້ຄອບຄົວນ້ອງມະນາວນີ້ລົງມາຫາເງິນຢູ່ພີ້. ຕູ້ຄຳກະຄິດວ່າດີຢູ່ໄດ໋ ພີ່ນ້ອງເອີຍເນາະ ຊຸມື້ນີ້ມັນກະລົງມາງ່າຍ ບໍ່ໄດ້ມາຍາກແລ້ວໄດ໋. ຖ້າວ່າຢູ່ໝ່ອງອ້າຍເກດເຮັດບໍ່ໄດ້ ກະພາກັນໄປຢູ່ງານແບບງານສວນເນາະ ຫຼືວ່າສວນທຸລຽນ ຫຼືວ່າສວນຜັກບຸ້ງ ສວນຜັກ ສວນອີ່ຫຍັງຕ່າງໆນີ້ແຫຼະ ຢູ່ທາງປະເທດໄທນີ້ກະຫຼາຍເນາະ. ຊຶ່ງສວນທຸລຽນນີ້ກະມີທັງຄົນບ້ານຕູ້ຄຳນີ້ລົງໄປກະຫຼາຍ. ສວນທຸລຽນນີ້ຢູ່ໃນຄອບຄົວ ຕູ້ຄຳປັນສຸກ ຄົນສູ້ຊີວິດ ຜ່ານມໍລະສຸມ ທ້ອງທັບລົງໃນໃຈ ເຈີເລື່ອງຮ້າຍ ກາບທັກທາຍສະບາຍດີ ແລະ ສະຫວັດດີ FC ໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຊິເປັນພີ່ນ້ອງຝັ່ງໄທຝັ່ງລາວ ຫຼື ຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກເດີ ພີ່ນ້ອງເອີຍເນາະ. ມາເຈີກັບພໍ່ຕູ້ຄຳມື້ນີ້ກໍຢູ່ຫ້ອງຄືເກົ່າ ພີ່ນ້ອງເປັນຈັ່ງໃດເນາະ? ເພາະວ່າ FC ທີ່ຢູ່ໃຕ້ຢູ່ເໜືອ FC ຢູ່ທາງພາກອີສານກໍເປັນຈັ່ງໃດເນາະ ພີ່ນ້ອງ? ຝົນກໍເຊົາຕົກແລ້ວ ເຂົ້າສູ່ໜ້າໜາວແລ້ວ ກໍເຢັນກັນຢູ່ບໍ່ເນາະ? ຢູ່ກຸງເທບມະຫານະຄອນນີ້ກໍເລີ່ມເຢັນໜ້ອຍໜຶ່ງ ພີ່ນ້ອງເອີຍເນາະ. ຊ່ວງໜ້າໜາວກໍດູແລສຸຂະພາບໃຫ້ດີ ພີ່ນ້ອງເອີຍເນາະ. ມັນກໍເປັນໄປຕາມລະດູການ ພີ່ນ້ອງເອີຍ. ເອົ້າ ເຂົ້າເລື່ອງເຂົ້າລາວ ເຂົ້າປະເດັນກັນເລີຍມື້ນີ້ເນາະ. ຕູ້ຄຳອອກມາເວົ້າອີ່ຫຍັງ ມາສະເໜີອີ່ຫຍັງມື້ນີ້? ກໍອອກມາຄຸຍເນາະ ຫຼືວ່າອອກມາລົມກັບ FC ຫັ້ນແຫຼະ ພີ່ນ້ອງເອີຍເນາະ. FC ທີ່ຮັກແພງຕູ້ຄຳ ແລະກໍຕິດຕາມຢູ່ເນາະ FC ນ້ອງມະນາວ ແລະກໍ FC ອ້າຍເກດມະນີ ພີ່ນ້ອງເອີຍເນາະ. ມື້ນີ້ກໍມີແນວມາເວົ້າໃຫ້ຟັງ ພີ່ນ້ອງເອີຍເນາະ ກ່ຽວກັບນ້ອງມະນາວ. ມີ FC ເພິ່ນໄດ້ທັກຖາມເຂົ້າມາຫາຕູ້ຄຳ ພີ່ນ້ອງ. ຕູ້ຄຳກະຍັງບໍ່ໄດ້ລົງຄລິບ ແລ້ວກໍບໍ່ໄດ້ຄຸຍຫຍັງມາກມາຍເນາະ ບໍ່ຄ່ອຍສະບາຍ ເຮັດວຽກເຮັດງານ ພີ່ນ້ອງເອີຍເນາະ. ລົງຄລິບກໍບໍ່ມີຄອນເທັນດີໆ ກໍໄດ້ມື້ເຕີບທີ່ບໍ່ໄດ້ລົງຄລິບ ພີ່ນ້ອງເອີຍ ໄດ້ມື້ເຕີບເນາະ. ຄືດຽວນີ້ ພີ່ນ້ອງເອີຍເນາະ FC ເນາະ ຫຼືວ່າຜູ້ໃຫຍ່ທ່ານໜຶ່ງ ເພິ່ນໄດ້ຕິດຕາມ ຫຼືວ່າໄດ້ເບິ່ງທາງຊ່ອງຂອງຕູ້ສິດຫັ້ນລະ ທີ່ວ່າຕູ້ສິດໄດ້ອັບເດດຕອນອ້າຍເກດມະນີຈະລົງມາຫາເງິນເນາະ ແລະ ລາກັນກັບຄອບຄົວນ້ອງມະນາວ. ເພິ່ນໄດ້ເຫັນກໍໄດ້ສະແດງຄວາມຄິດເຫັນວ່າ ເນາະ ເພິ່ນໄຫ້ເນາະ ເຫັນທາງນ້ອງມະນາວກັບແມ່ບໍ ຫຼືວ່າອ້າຍເກດເອງເນາະ ກໍໄດ້ມີນ້ຳຕາ ກ່ອນຊິຈາກລາກັນມາສູ້ຊີວິດຢູ່ໄທເນາະ ທຳໜ້າທີ່ວ່າທີ່ສາມີ ລ້ຽງຄອບຄົວນ້ອງມະນາວໃຫ້ໄດ້ຫັ້ນແຫຼະ ພີ່ນ້ອງເອີຍເນາະ. ລາວກໍໄດ້ເດີນທາງລົງມາແລ້ວ ພີ່ນ້ອງເອີຍ. ແຕ່ວ່າຄືແນວນີ້ ພີ່ນ້ອງເອີຍເນາະ FC ກະໄດ້ຖາມຕູ້ຄຳວ່າ ງານແຕ່ງນ້ອງມະນາວ ຕູ້ຄຳຈະໄດ້ເມືອບໍ່? ຕູ້ຄຳວ່າຍັງຕິ ຍັງບໍ່ໄດ້ແຕ່ງເນາະ ຍັງບໍ່ໄດ້ແຕ່ງ ຍັງບໍ່ໄດ້ແຕ່ງ ຍັງບໍ່ມີເງິນ. ໂອ້ ລາວວ່າຈັ່ງຊັ້ນບໍ ລາວວ່າເນາະ. ຕູ້ຄຳກະເມືອຢູ່ແລ້ວ ພີ່ນ້ອງເອີຍເນາະ. ຕູ້ຄຳກະເມືອ ຖ້າວ່າເພິ່ນຮອດເພິ່ນເຖິງ. ຕູ້ຄຳກໍເລີຍວ່າ ເອົ້າ ຊິໄດ້ເມືອຢູ່ບໍ່ເນາະ? ເພິ່ນກະບໍ່ໄດ້ຮອດຕູ້ຄຳໃດ ຊິໄດ້ເມືອບໍ່ ນ້ອງມະນາວໃສວ່າ? ເພິ່ນວ່າ ໂອ້ຍ ຂ້ອຍຕິດຕາມເຈົ້າຢູ່ ເພິ່ນວ່າເນາະ. ຕູ້ຄຳແກ້ງເວົ້າຫັ້ນນະ ວ່າເພິ່ນຮູ້ຈັກນ້ອງມະນາວແທ້ບໍ່ເນາະ. ໂອ້ຍ ບໍ່ຮູ້ຈັກກັນ ຄືໄປໄຖນາຫວ່ານເຂົ້າໃຫ້ລາວຊັ້ນ ເພິ່ນວ່າຈັ່ງຊີ້ນະ ເນາະ. ຕູ້ຄຳກໍເລີຍວ່າ ໂອ້ ແມ່ນ FC ຂອງແທ້ອີ່ຫຼີຊັ້ນນະ FC ຕົວຈິງເນາະ. ເພາະວ່າເພິ່ນເຫັນຕັ້ງແຕ່ຕູ້ຄຳກັບຕູ້ສີໄປຫວ່ານເຂົ້າຫວ່ານກ້າໃຫ້ເພິ່ນເນາະ ປີແລກໆນະ ໄດ້ເຂົ້າ 30 ປາຍສອບ ເພິ່ນກໍເວົ້າໃຫ້ຟັງເບິດ. ຕູ້ຄຳກໍເລີຍວ່າ ໂອ້ ສະແດງວ່າເພິ່ນຕິດຕາມອີ່ຫຼີເນາະ. ຕູ້ຄຳກໍເລີຍນັ່ງຄຸຍກັບເພິ່ນເຫິງເຕີບເນາະ. ແລະລາວກໍວ່າ ຄືບໍ່ໄປຫາອ້າຍເກດມະນີເນາະ ໄປອັບເດດໃຫ້ FC ເບິ່ງແດ່ ເພິ່ນວ່າເນາະ ເພາະວ່າເພິ່ນລົງມາໄທແລ້ວ ເພິ່ນກໍບໍ່ໄດ້ຢູ່ໄກກັນໃດ ຈາກເຮົາຢູ່ ເພິ່ນວ່າຈັ່ງຊີ້ນະ ພີ່ນ້ອງເອີຍເນາະ. ແລະມື້ແລກເນາະ ມື້ທີສອງທີສາມບໍ ຫຼືວ່າມື້ແລກແຫຼະ ທີ່ອ້າຍເກດມະນີລາວໄດ້ລົງມາ ລາວກໍທັກ ຫຼືວ່າສົ່ງສຽງທາງ Messenger ມາຫາຕູ້ຄຳເນາະ ລາວຖາມວ່າຕູ້ຄຳເຮັດງານຢູ່ໃສ ຢູ່ໄກຢູ່ໃກ້ກັນບໍ່ເນາະ. ຕູ້ຄຳກໍໄດ້ບອກເພິ່ນໄປວ່າຢູ່ບາງພັດເນາະ ຫຼືວ່າຢູ່ຈະລັນ ນີ້ແຫຼະພີ່ນ້ອງເອີຍເນາະ. ແລະອ້າຍເກດມະນີລາວກໍວ່າ ລົງມາກໍບໍ່ດົນດອກຕູ້ຄຳເອີຍ ລາວວ່າເນາະ ດຽວກໍກັບແລ້ວ ສອງສາມເດືອນກໍກັບ ຄິດຮອດນ້ອງມະນາວ ເພິ່ນວ່າ ພີ່ນ້ອງເອີຍເນາະ. ຕູ້ຄຳເອີຍ ເອົ້າ ຖ້າສອງສາມເດືອນກໍຟັງເບິ່ງ ກັບພ້ອມກັນໄປຈັກ ຕູ້ຄຳວ່າແນວນີ້ເນາະ ເພາະວ່າພາສະປອດຕູ້ຄຳກໍຊິເບິດແລ້ວ ຕູ້ຄຳກໍວ່າແນວນີ້ຫັ້ນນະ. ລາວກໍວ່າ ໂອ້ ດີເລີຍຊັ້ນ ໂອເຄ ໂອເຄ ເມືອມື້ໃດທັກຫາແດ່ເດີ ທັກບອກແດ່ເດີ ລາວວ່າແນວນີ້ ພີ່ນ້ອງເອີຍເນາະ. ຕູ້ຄຳກໍວ່າ ໂອເຄ ນີ້ແຫຼະພີ່ນ້ອງເອີຍເນາະ ໜ້າທີ່ ລາວກໍທຳຕາມໜ້າທີ່ຂອງຫົວໜ້າຄອບຄົວເນາະ ຕ້ອງມາສູ້ຊົນຕໍ່. ແຕ່ວ່າທີ່ FC ໄດ້ທັກຖາມກະຫຼັກໆ ຄືຕອນແລກວ່າອ້າຍເກດມະນີຈະເອົານ້ອງມະນາວ ເອີຍ ບໍ່ແມ່ນນ້ອງມະນາວ ນ້ອງເຕີລົງມາເຮັດວຽກນຳ ພີ່ນ້ອງເອີຍເນາະ. ແຕ່ວ່າທາງງານຂອງອ້າຍເກດມະນີເນ່ຍ ເພິ່ນບໍ່ຮັບຄົນແລ້ວເນາະ ກໍຍັງບໍ່ໄດ້ລົງມາ ພີ່ນ້ອງເອີຍເນາະ. FC ກໍຢາກໃຫ້ລົງມາແຫຼະ ວ່າຈະຫາງານໃຫ້ ເປັນຈັ່ງໃດພີ່ນ້ອງ FC ເຫັນດີນຳບໍ່? ຖ້າວ່າ FC ຢາກໄດ້ນ້ອງເຕີມາເຮັດງານນຳ ຫຼືວ່າຫາງານໃຫ້ເນາະ ແລະ FC ເນາະ FC ກໍບອກວ່າ ໄປອັບເດດ ຫຼືວ່າໄປຫາອ້າຍເກດມະນີແດ່ ຕູ້ຄຳຢູ່ໃກ້ກັນບໍ່ເນາະ ເພາະວ່າຕູ້ຄຳກະຢູ່ພີ້ ນ້ອງມະນາວຢູ່ພຸ້ນ ຕູ້ຊິດຢູ່ບ້ານ ຕູ້ຄຳຢູ່ພີ້ ໄປອັບເດດ ໄປເບິ່ງໝ່ອງເພິ່ນເຮັດວຽກເຮັດງານ ເປັນຈັ່ງໃດພີ່ນ້ອງເອີຍເນາະ. ນີ້ຄື FC ຕິດຕາມນະ FC ຕິດຕາມ ແລະ FC ກະສົ່ງກຳລັງໃຈໃຫ້ ແລະກະຢາກຮູ້ຢາກເຫັນເນາະ ວ່າອ້າຍເກດມະນີຢູ່ພີ້ເປັນຈັ່ງໃດ ຢູ່ກັບລູກ ຢູ່ກັບໃຜກັນແນ່ ຢູ່ກັບຄອບຄົວ ຢູ່ພີ້ຈັກ ອີ່ຫຍັງປະມານນີ້ນະ ພີ່ນ້ອງເອີຍເນາະ. FC ກໍຄິດແນວນັ້ນ ໄດ້ຖາມ ແຕ່ຕູ້ຄຳວ່າບໍ່ຕິເນາະ ຖ້າວ່າລາວນັ້ນ ລາວບໍ່ກ້າເມືອຫານ້ອງມະນາວດອກ ລາວບໍ່ກ້າເມືອຫານ້ອງມະນາວແນ່ນອນເນາະ ເພາະວ່ານ້ອງມະນາວກໍເປັນຄົນຢູ່ໃນໂລກໂຊຊຽວ ຕ້ອງຖ່າຍ ຕ້ອງຮູ້ກັນຢູ່ແລ້ວເນາະ. ແຕ່ບາງຄົນເນາະ ບາງກຸ່ມ FC ບາງກຸ່ມ ຫຼືວ່າສ່ວນຕົວຕູ້ຄຳເອງກໍຄິດວ່າ ລາວບໍ່ມີແທ້ດອກ ພີ່ນ້ອງ ລາວບໍ່ມີດອກ ລາວໂສດອີ່ຫຼີແຫຼະເນາະ ລາວຈຶ່ງກັບໄປຫານ້ອງມະນາວ. ແລະ FC ເນາະ ທີ່ເຂົ້າມາຊົມຢູ່ ແລະ ນັ່ງຄຸຍນັ່ງເບິ່ງຄລິບຂອງຕູ້ຄຳຢູ່ນີ້ ເປັນຈັ່ງໃດ ເຫັນດີນຳບໍ່ເນາະ ໃຫ້ຕູ້ຄຳໄປຫາອ້າຍເກດມະນີບໍ່ເນາະ ໄປອັບເດດໃຫ້ເບິ່ງບໍ່ ຫຼືວ່າຈັ່ງໃດເນາະ ກໍຄອມເມັນບອກຕູ້ຄຳແດ່ເດີ ພີ່ນ້ອງເອີຍເນາະ. ຖ້າວ່າບໍ່ເປັນຫຍັງເນາະ ກະຕູ້ຄຳກໍບໍ່ໄປ ພີ່ນ້ອງເອີຍເນາະ ເພາະວ່າລໍກັບພ້ອມກັນໄປທີດຽວເລີຍດີກວ່າເນາະ. ສຳລັບ FC ທີ່ວ່າຢາກເຫັນຫັ້ນແຫຼະ ພີ່ນ້ອງເອີຍເນາະ ຕູ້ຄຳກໍຈະໄປ ກະຖືວ່າໄປທັກທາຍ ຫຼືວ່າໄປຢ້ຽມໄປຢາມ ຫຼືໄປຫຼິ້ນອ້າຍເກດມະນີເລີຍກໍວ່າໄດ້ເນາະ ພີ່ນ້ອງເນາະ. ເພາະວ່າລາວກະຢູ່ບໍ່ໄດ້ໄກກັນກັບຕູ້ຄຳດອກເນາະ ຕາມທີ່ວ່າ FC ໄດ້ບອກ ແລ້ວເຮົາກໍໄດ້ເບິ່ງໃນຄລິບຫັ້ນແຫຼະ ພີ່ນ້ອງເອີຍເນາະ. ເປັນຈັ່ງໃດພີ່ນ້ອງ FC ເຫັນດີນຳບໍ່ເນາະ ຢາກເບິ່ງຢາກຮູ້ບໍ່ ຫຼືວ່າຈັ່ງໃດເນາະ ຄອມເມັນເຂົ້າມາ. ແລະ FC ຫຼາຍຄົນກະອາດຈະເຂົ້າໃຈກັນເບິດແລ້ວວ່າ ອ້າຍເກດມະນີລາວຈິງໃຈສ່ຳໃດເນາະ. ເພາະວ່າກັບໄປບາງຢ່າງ ລາວກໍໄດ້ພານ້ອງມະນາວລົງໄປຫາທັງພີ່ນ້ອງລາວຢູ່ໃຕ້ເນາະ ຢູ່ຈຳປາສັກ ຊຶ່ງມັນກະສະແດງໃຫ້ເຫັນວ່າ ທາງນັ້ນເພິ່ນກະຕ້ອນຮັບຢ່າງດີເນາະ ຕາມທີ່ນ້ອງມະນາວເວົ້າໃຫ້ແມ່ຟັງ ເພາະວ່ານ້ອງມະນາວກັບມານີ້ ແມ່ກໍໄດ້ສອບຖາມຢູ່ແລ້ວເນາະ ແຕ່ນ້ອງມະນາວນີ້ເປັນຄົນຕົວະຢູ່ແລ້ວ ເວົ້າຕົງໆເນາະ. ເພິ່ນກະວ່າລົງໄປເພິ່ນກໍຜູກແຂນຮັບເອົາຢ່າງດີຢູ່ເນາະ ຕ້ອນຮັບຢ່າງດີເນາະ. ອ້າຍເກດມະນີກໍດີໃຈ ເບິ່ງແລ້ວ ໄດ້ເບິ່ງແວວຕາດີໃຈເນາະ ເພາະວ່າໄດ້ນຳວ່າທີ່ເມຍເນາະ ຫຼືວ່າຈະສ້າງຄອບຄົວກັບຜູ້ນີ້ເນ່ຍ ລົງໄປໃຫ້ຍາດພີ່ນ້ອງເຫັນ ເຊິ່ງເງິນຄຳທີ່ເຄີຍຫາໄວ້ແຕ່ກ່ອນ ທີ່ຝາກໄວ້ກັບຍາດຕິພີ່ນ້ອງໄວ້ສ້າງໄວ້ສາ ອ້າຍເກດມະນີກໍສາມາດດຶງມາໃຊ້ໄດ້ ເພາະວ່າລາວກໍຢ້ານອ້າຍເກດມະນີນີ້ຕົວະຫັ້ນແຫຼະເນາະ ທາງພີ່ນ້ອງເພິ່ນກໍໄດ້ ພີ່ນ້ອງຕອນນັ້ນນະ. ເນາະ. ມື້ນີ້ປະເດັນຫຼັກໆຄືວ່າ FC ເນາະ ແຕ່ວ່າມີ FC ບໍ່ຫຼາຍ ມີ FC ບໍ່ກີ່ຄົນເນາະ ທີ່ຢາກໃຫ້ຕູ້ຄຳໄປຫາ ຫຼືວ່າໄປອັບເດດໝ່ອງເຮັດວຽກເຮັດການຂອງອ້າຍເກດມະນີ ພີ່ນ້ອງເອີຍເນາະ ໄປຫຼິ້ນນຳຫັ້ນແຫຼະ. ກໍມີບໍ່ຫຼາຍ ແລະ ຕູ້ຄຳກະຈະມາຖາມ FC ອີກເນາະວ່າ ສົນໃຈບໍ່ ຢາກຮູ້ບໍ່ ຢາກໃຫ້ໄປນະ ຕາມຈຸດປະສົງ FC ຜູ້ນີ້ບໍ່ເນາະ ຫຼືວ່າຈັ່ງໃດ. ແຕ່ເນາະ ຖ້າຢາກໄປນະ ໄປຫາລາວ ລາວ FC ຜູ້ນີ້ນະ ລາວໄປ ລາວເປັນ ລປພ ຢູ່ໝ່ອງທີ່ຕູ້ຄຳເຮັດວຽກເນາະ ລາວກໍໄດ້ຕິດຕາມ. ລາວວ່າຖ້າໄປບອກເດີ ລາວວ່າຊິໄປນຳ ລາວວ່າເນາະ ຊິໄປນຳ. ເອົ້າ FC ຄິດວ່າຈັ່ງໃດເນາະ ຄິດຈັ່ງໃດ ຢາກເຫັນບໍ່? ດຽວຕູ້ຄຳຈະພາໄປເນາະ. ຖ້າຢາກເຫັນ ຄອມເມັນກັນເຂົ້າມາ ກົດໄລກົດແຊໃຫ້ເດີພີ່ນ້ອງເອີຍເນາະ. ຕູ້ຄຳກະຈະຖືໂອກາດນັ້ນໄປທ່ຽວ ຫຼືວ່າໄປຖ່າຍຄອນເທັນ ໄປຖ່າຍຄວາມຈະເລີນຂອງປະເທດໄທເນາະ ໄປຖ່າຍບັນຍາກາດຢູ່ເມືອງກົງ ຢູ່ໝ່ອງລາວຢູ່ວ່າເປັນຈັ່ງໃດເນາະ. ພໍເຫັນແລ້ວ ສາມາດເອົານ້ອງມະນາວລົງມາຢູ່ນຳໄດ້ບໍ່ເນາະ ຫຼືວ່າເຫັນດີງາມນຳບໍ່ ຖ້າເອົານ້ອງມະນາວລົງມາຢູ່ກັບອ້າຍເກດ ຫຼັງຈາກທີ່ວ່າໄປເຫັນໝ່ອງຢູ່ໝ່ອງເຊົາແລ້ວ ຕາມທີ່ FC ເພິ່ນໄດ້ຄຸຍກັບຕູ້ຄຳເນາະ ເພິ່ນກໍແນະນຳວ່າ ຮອດຍາມລະດູແລ້ງ ຫຼືວ່າບໍ່ມີວຽກງານຫຍັງແລ້ວ ຫຼັງຈາກເຂົ້າຂຶ້ນເລົ້າເນາະ ກ່ຽວເຂົ້າເສັດສົມບູນແບບ ແມ່ນ້ອງມະນາວກະຍັງພໍເຮັດວຽກໄດ້. FC ແລະ ທຸກຄົນທີ່ຕິດຕາມກໍແນະນຳວ່າໃຫ້ໄປອັບເດດ ໄປຖ່າຍທຳໝ່ອງອ້າຍເກດມະນີເຮັດວຽກເຮັດງານໃຫ້ເບິ່ງແດ່ເນາະ ເພື່ອວ່າຢາກໃຫ້ທາງຄອບຄົວນ້ອງມະນາວນີ້ລົງມາຫາເງິນ ເມືອສ້າງເຮືອນສ້າງຊານ ຍົກເຮືອນ ແປງເຮືອນໃໝ່ເນາະ. ຖ້າວ່າລົງມາເບິດທັງຄອບຄົວນີ້ ອາດຈະໄດ້ເງິນໄວເນາະ ທາງ FC ເພິ່ນວ່າແນວນີ້. ມີການມີງານກະໃຫ້ລົງມາເນາະ ເຮັດວຽກເຮັດງານ. FC ບາງຄົນກະເຊື່ອວ່ານ້ອງມະນາວເຮັດໄດ້ ແລະ ແມ່ນ້ອງມະນາວກະທຳໄດ້ເນາະ. ໃນມຸມມອງຂອງຕູ້ຄຳ ໃນສ່ວນຕົວຂອງຕູ້ຄຳເອງນີ້ກະວ່າໄດ້ພີ່ນ້ອງເອີຍເນາະ. ຕູ້ຄຳກະເຫັນດີນຳໄດ໋ພີ່ນ້ອງເອີຍເນາະ ກັບ FC ເພິ່ນທີ່ວ່າຢາກໃຫ້ຄອບຄົວນ້ອງມະນາວນີ້ລົງມາຫາເງິນຢູ່ພີ້. ຕູ້ຄຳກະຄິດວ່າດີຢູ່ໄດ໋ພີ່ນ້ອງເອີຍເນາະ ຊຸມື້ນີ້ມັນກະລົງມາງ່າຍ ບໍ່ໄດ້ມາຍາກແນວໃດ. ຖ້າວ່າຢູ່ໝ່ອງອ້າຍເກດເຮັດບໍ່ໄດ້ ກະພາກັນໄປຢູ່ງານແບບງານສວນເນາະ ຫຼືວ່າສວນທຸລຽນ ຫຼືວ່າສວນຜັກບຸ້ງ ສວນຜັກ ສວນອີ່ຫຍັງຕ່າງໆນີ້ແຫຼະ ຢູ່ທາງປະເທດໄທນີ້ກະຫຼາຍເນາະ. ຊຶ່ງສວນທຸລຽນນີ້ກະມີທັງຄົນບ້ານຕູ້ຄຳນີ້ລົງໄປກະຫຼາຍ. ສວນທຸລຽນນີ້ຢູ່ໃນຄອບຄົວ ເປັນຄອບຄົວແຮ່ງດີ ເປັນຄອບຄົວແຮ່ງດີເລີຍ ເພາະວ່າມັນເຮັດງານແບບເຮົາກິນເປີເຊັນ ຫຼືວ່າເອົາເປີເຊັນນຳເຖົ້າແກ່ອີ່ຫຍັງປະມານນີ້ນະ ພີ່ນ້ອງເອີຍເນາະ. ເຮົາມີໜ້າທີ່ດູແລທຸລຽນໃຫ້ມັນອອກລູກເປັນຜົນໄດ້ຫຼາຍ ແລ້ວກະໃຫ້ມັນສວຍງາມ ໃຫ້ມັນໃຫຍ່ຫັ້ນແຫຼະ ພີ່ນ້ອງເອີຍເນາະ ກະວ່າໄດ້. ອັນນີ້ຕູ້ຄຳເວົ້າເຖິງສວນທຸລຽນເນາະ ຖືວ່າຢູ່ເປັນຄອບຄົວກະໂອເຄຢູ່ແຫຼະ ພີ່ນ້ອງເອີຍເນາະ. ແລະ FC ທຸກຄົນເນາະ ທີ່ເບິ່ງທີ່ຊົມຂອງຕູ້ຄຳຢູ່ຕອນນີ້ ຄິດດີເຫັນດີນຳບໍ່ເນາະ ພີ່ນ້ອງ ຍິນດີນຳບໍ່ ຫຼືວ່າຈັ່ງໃດເນາະ? ຫຼືວ່າໃຫ້ນ້ອງມະນາວຢູ່ບ້ານ ຄອຍໃຫ້ອ້າຍເກດມະນີລົງມາເຮັດງານຜູ້ດຽວ ຫຼືວ່າຈັ່ງໃດເນາະ ພີ່ນ້ອງເນາະ. ເພາະວ່ານ້ອງມະນາວລາວກໍກິນຢາຕະຫຼອດຢູ່ແລ້ວ ກິນຢາປະຈຳຕະຫຼອດຊີວິດເນາະ. ອີກຢ່າງລົງມາພີ້ກະມາຫາໝໍກໍງ່າຍ ມາຮັບຢາກໍງ່າຍເນາະ ພີ່ນ້ອງເນາະ. ອີກຢ່າງນ້ອງມະນາວກໍຈະໄດ້ເຫັນຄວາມຈະເລີນຂອງປະເທດໄທເນາະ ຢາກມາ ນ້ອງມະນາວກໍວ່າມາ ຖ້າວ່າເພິ່ນເອົາມາ ເພິ່ນວ່າເນາະ. ນ້ອງມະນາວເຄີຍເວົ້າ ຕູ້ຄຳກໍເຄີຍຖາມນ້ອງມະນາວຢູ່ຄືກັນ ພີ່ນ້ອງເອີຍເນາະ. ກິນນ້ຳກ່ອນເດີພີ່ນ້ອງ ຄໍແຫ້ງ. ຕູ້ຄຳກໍໄດ້ຖາມນ້ອງມະນາວຄືກັນ ໄດ້ເຄີຍຖາມຢູ່ ພີ່ນ້ອງເອີຍເນາະ. ວ່າຖ້າມີງານເພິ່ນຮັບ ຊິລົງມາບໍ່? ລົງມາ ລາວວ່າເນາະ ພີ່ນ້ອງ. ເອົ້າ FC ລອງຕັດສິນໃຈເບິ່ງເນາະ ລອງພິຈາລະນາເບິ່ງວ່າເຫັນດີນຳຕູ້ຄຳບໍ່ເນາະ. ແຕ່ກໍມີ FC ທີ່ຢາກໃຫ້ຕູ້ຄຳໄປອັບເດດ ໄປຖ່າຍທາງອ້າຍເກດມະນີເນາະ ກໍມີ ມີທັກມາຫາຕູ້ຄຳຢູ່ ແຕ່ຕູ້ຄຳກະຍັງບໍ່ໄດ້ໄປ. ຊ່ວງນີ້ກະຢູ່ໃນຊ່ວງຫາເງິນລຳບາກເນາະ. ເອົາ ໂອເຄ ປະມານນີ້. ຖ້າວ່າຕູ້ຄຳເວົ້າຜິດພາດປະການໃດ ກໍກາບຂໍໂທດຂໍອະໄພນຳຫຼາຍເນາະ ແຕ່ຕູ້ຄຳອາດຊິຮູ້ບໍ່ເຖິງການ ຮູ້ເທົ່າບໍ່ເຖິງການກໍມີເນາະ. ເອົາ ໂອເຄ ພີ່ນ້ອງ ຕູ້ຄຳກໍຝາກກົດໄລ ກົດແຊ ກົດ Subscribe ໃຫ້ຕູ້ຄຳແດ່ເດີເນາະ ເພື່ອເປັນກຳລັງໃຈໃຫ້ຕູ້ຄຳໃນຄລິບຕໍ່ໄປ. ສຳລັບຄລິບນີ້ ຕູ້ຄຳກໍຄືຊິໄດ້ຂໍຕົວກ່າວຄຳວ່າ ສະບາຍດີ ແລະ ສະຫວັດດີຄັບ.